यह वीडियो भी काल्पनिक है। पिछले वाले की तरह यह भी इमेजिनेशन में देखिए। इसे कृपया करके दिल पे ना लीजिए, कहीं और लीजिए, और फिर भी ऑफेंड हो गए तो स्टार्ट से डिस्क्लेमर वापस देखिए। Thank you. ବାପା, ଆଜି ରାକ୍ଷୀ ପୂର୍ଣ୍ଣିମା, ମୁଇଁ ମନ୍ଦିର ଦେଖି ଯାଉଛେଁ। ଯେନ୍ତା ହିସାବେ ଯିବୁ, ହେନ୍ତା ହିସାବେ ଆଇବୁ। ଆଉ ଉନ୍ନି ଉପରକେ ନା କରୁ। ହଁ, ଯାଉଛେଁ। ଅତି ସୁନ୍ଦର ଇଏ ପାଖୁ। ପ୍ରେମର ମହାନି ଲାଗିଗଲା, ବେଚାରା ଦିଲଟା ମୋର୍ ବେକାବୁ ହେଇଗଲା। ବଡ଼ ବଦମାସ ତୁଇ ଲୋ, ରହି ନାଇଁ ଦେଲୁ ଏକେଲା, ରହି ନାଇଁ ଦେଲୁ ଏକେଲା। ତୋର ବଦମାସି ଲାଗି, ବଦମାସି। ଶୁନ ତ ଗୋ। ମତେ ଗୋ କହିଦେଲା ରେ। ହଁ, କାଁ ବୋଲଛ ଯେ? ମୁଇଁ କହୁଥିଲି କି, ହଁ। ମୋର୍ ଭାଇ ନାଇନ ରାକ୍ଷୀ ବାନ୍ଧମି କେଁ? ଆଁ? ଗୋ, କାଁ ବୋଇଲ? ରାକ୍ଷୀ ବାନ୍ଧମି କେଁ? ରାକ୍ଷୀ ବାନ୍ଧବ? ହଁ। ଅଲଗା କିଛି ନାଇନ, ଦୋଁରା ଦୁରି ଅଛେ ବା? ନାଇଁ। ଏଟା ହେଲା ବାନ୍ଧି ଦେଇଛି ତ। ଓ, ବାନ୍ଧ ସିନା, ମୋର୍ ବି ତ ବହେନ୍ ବନାନ, ଆଜଠାନୁ ମୁଇଁ ଅଛେଁ ତମର୍ ଭାଇ, ବାନ୍ଧ। ମୁଇଁ ତମର୍ ରାକ୍ଷୀ ପିନ୍ଧେଇ, ଚିନ୍ତା ନାଇଁ କର, ଆଜଠାନୁ ମୁଇଁ ତମର୍ ଦାଦା ଏଁ, ଆର୍ ତମକୁ ଯେନ୍ସି ବି ଅସୁବିଧା ହେବା, ମତେ କହବ, ମୋର୍ ବି ତ କିଏ ନାଇନ, ଆର୍ ତମେ ମୋର୍ ଆଜଠାନୁ ବାନ୍ଧ, ତମେ ମୋର୍ ଜିମ୍ମା ହେଲ, ଆର୍ ତମକୁ ତ ଦେବାର୍ ଲାଗି ମୋର୍ ପାଖେ ଉପହାର ନାଇନ, କାଁ କର୍ମି କହ, ମୁଇଁ ଠନ୍ ଠନ୍ ଗୋପାଲ୍ ଏଁ। ତମେ ଚିନ୍ତା ନାଇଁ କରବ, ତମର୍ କିଏ ବି ଲାଗ୍ଲା, ତମକୁ କିଏ ବି ଛେଡ଼ଲା, ମତେ କହେବ। ମାରି ନା ପାରଲେ ତ ମାର୍ ବି ତ ଖାଇ ପାରମି ନା, ହେଟା ତ କ୍ୱାଲିଟି ଅଛି। ହଁ, ଚିନ୍ତା ନାଇଁ କରବ ବି, ଆଜଠାନୁ ମୁଇଁ ତମର୍ ଦାଦା ଏଁ। କାଣା? ଦାଦା। ଦାଦା। ଦାଦା ଅଛି, ଚିନ୍ତା ନାଇଁ। ମୁଇଁ ମନ୍ଦିର୍ ନୁ ଦର୍ଶନ ଦେଇକରି କରି ପଲେଇ ଆଉଛେଁ। ଆଇ ଯିବୁ ରେ, ମୁଇଁ କେନ୍ ଏକା ସାଙ୍ଗେ ଯିମା? ବସ୍ ମା, ବସ୍, ବସ୍, ହଁ। ଆଉଛେଁ। ହଁ। ଯାଇଛନ୍ ଭିତରକେ, ମନ୍ଦିର୍ ଭିତରକେ, ଆଇଲେ ଆମେ ଦୁଇ ଜଣ ଏକା ସାଙ୍ଗେ ଯିମୁ। ए, हाँ देख बे, हाँ देख, हाँ देख। पेड़ हो चुका है। अब हाँ देख। यार, बस। କେନ ଗୋ ତମେ? ଇଆଡ଼କେ ତ କେନ୍ସି ଆଡ଼େ ନାଇଁ ଦେଖିଥାଇ ତମକୁ। ମତେ ଛାଡ଼, ଛାଡ଼, ମତେ ଛାଡ଼। ଆବ କାଁ କହୁଛ ବୋ? ଆଜି ମୋର୍ ବହେନ୍ କେ କାଁ ଲାଗୁଛେ ବା? ତୋର ବହେନ୍ ନାଇଁ? ହଁ, ମୋର୍ ବହେନ୍ ନୁହେଁ, କିଏ ଆସେ ନା? ତୋର ବହେନ୍ ନାଇଁ? ମିଛର ବିଛିଛି କାଁ? ନିଜର ବହେନ୍ ଆଏ। ତୋର ତ ବହେନ୍ ବୁନା କେହି ନାଇଁ ଥାଇ ବୋ, କେନ୍ କେଭେ ତୋର ବହେନ୍ ଟେ ଆଇଲା? ତମକୁ ବେଡ଼ା ବନେଇଛୁ କେଁ? ମୋର୍ ବହେନ୍ ଆବ ଆଜକା ରାକ୍ଷୀ ପିନ୍ଧେଇଛେ, ଦେଖ, ପ୍ରୁଫ ଦେଖ, ପ୍ରୁଫ ଦେଖ, ନାଇଁ ଜାନବାର୍। ତୁ ନାହେଲା କାଁ ମାନକର୍ ସବୁ ଛୁଚାରି ବହେନ୍ ଲାଗୁଛି, ଇଟା କରସି, ପାଗଲ ମାନେ। ତୋର ବହେନ୍ ହେଲା, ମୋର୍ ବହେନ୍ କେନ୍ ଆଡୁ ହେଲା ବୋ? ମୋର୍ ବହେନ୍ ଆବୋ, ବାରେ ତମର୍ ବହେନ୍ ନା କେଁ, ମୋର୍ ଭାଇ ମାନେ ପଡ଼ବ ତମେ ବୋ। ବେଡ଼ା ଏନ୍ତା କଥା ଲାଗ୍ସି ବୋ, ଭଗବାନ ତୁମକୁ, ଏ, ଏ, ଚୁପଚାପ କୁକୁର ମାନେ କଥା ନା, କୁକୁର ମାନେ ଆସେ, କୁକୁର ମାନେ ଭୁକୁଛନ୍। ରେ, ତାର ବହେନ୍ କେ ଆହୁରି ଛାଡ଼ମା। କୁକୁର ମାନେ ହେଲେ ବାଡ଼ି ଧରୁଆ ଖେଦବୁ, ହେଁ? ଆର୍ ମାତର୍ ପାର୍କି ଯିବୁ ନା, ତୁଇ ଥା, ଯା ଟାନୁଛେଁ। ହେ ଦୁକାନ ଅଛେ ସେନୁ, ମୁଇଁ ଖାବାରଟା ଆନୁଛେଁ, ହେଁ? ଥିବୁ, ମୁଇଁ ଆଉଛେଁ। ହଉ, ଦେଖ, ଦେଖିକି ଥିବୁ। ଭୈୟା, ଶୁନ, ଖାବାରଟା କାଣା ଅଛେ କେଁ? ଓ ଭାଇ, ତାଲା ଯାଇଛେ କାଣା ବେଡ଼ା? କେନ୍ତା କରବା ଯେ, ଭୁକିଆ ଥିବା। ଛିସ୍, ମୋର୍ ଭାଗ୍ୟ ଶଲା, ଶଲା ଦୁକାନ ଗୁଟେ ଖୁଲିଛେ କି କାଣା ଖୁଲିଛେ କି ଜାନେ। ସେ ଦୁକାନ କେ ଖାପିଛେ, ଛା। ଦୁକାନ ଖୁଲିଛେ। କୁକୁର କହିଦେଲା। ଚାଲ, ଚାଲ, ଚାଲ। ବହୁତ କୁକୁର କହୁଥିଲା। ଦାଦା ଠିକ୍ କହିଥିଲେ, କୁକୁର ମାନେ ଫେର୍ ଆଇବେ ବୋଲି। Maggi, Maggi. ଖୁଲିଛେ, ଶଲା ମୋର୍ ବହେନ୍ ଖାବାରଟା ଦୁକାନ ଖୁଲିଛେ। ତାର, ହାଁ? କୁକୁର ମାନେ ଫେର୍ କୁକୁର ପଲେ, ଶଲେ। କାଣା ହଉଛ ବୋ? କାଣା ହଉଛ? ଡରିଯିମି ଭାବୁଛ? ଡରିଯିମି ଭାବୁଛ? କାଣା ହଉଛ ବା? କାଣା ହଉଛ ବା? ଏ, ଏକଲା ରହ ରେ ବା। ପିଲା କେଁ ବେ? କାଣା ହଉଛ ବା? କାଣା ହଉଛ? ଏ, ରହ, ରହ ରେ ବା। ଏ, ଏନ୍ତା ନାଇଁ କର। ଦିଦି ଦେଖ। ରହ ନା ବୋ। ଆରେ ବେଡ଼ା ନା ଶଙ୍କୁରା ବନା, ସେ ଦାଁତ ଦେଖୁଛି। ଦାଁତୁ, ଦାଁତୁ। ରହ ନା ବୋ। 1 ଭର୍ସେସ୍ 2 ହେବା। 2 ଭର୍ସେସ୍ 3, 4, 5 ହେଇଯିବା। ତ ମୁଇଁ କିଏ ଜାଣିଛୁ? କିଏ হবে? କିଏ হবে? ରହ ନା ବୋ। ମୋର୍ ବହେନର ଦାଦା ହେ, କାଁ କରବୁ? ମୁଇଁ ଦୁନିଆର ଦାଦା ହେ। କାଁ ହଉଛ? ଏକଲା ଭାବି ତୁ। ବେଡ଼ା! ରହ ବୋ। କାକେ ମାରଲୁ ବେ? ତୋର କକାକେ। ତୁଇ କାକେ ମାରଲୁ? ତୋର କକାକେ ବୋଇଲି ବେ। ଶଲା ମତେ ମାରୁଛେ। ମରି ଯାଉଛୁ କାକେ ବେ? କାଁ ମୋର୍ ବହେନ, ଡର ଲାଗ୍ସି, ପିଟା ପୁଟି ନାଇଁ କର। ଶୁନ। ତୁଇ ପେରଗାଲୁ କାହିଁ ବେ? ତୁଇ ପେରଗାଲୁ କାହିଁ? ହଁ, ଆଧାର କାର୍ଡ ଆନିଥିତି, ଆର୍ ଦେଖେଇ ଥିତି। ପେରଗାଲୁ କାହିଁ ବେ? ଏ, ରହ, ରହ। ଏ, ରହ, ରହ। ହଁ, ମୁଇଁ ଅମ୍ପାୟାର ପିଛେ ଫେର୍ ବି କୁଟମି ବୁଟାକୁ। ଆବେ, ଏ, ଯାଉଛ। କାଁ ହଉଛ? ହାଁ? କାଁ ହଉଛ? ଦାଦା, ବାକି ହେତା ଦାଦା, ହଁ, ଆଉ କାହାରି ଦାଦା। ପିଟି ବୁଲ, ମୁଇଁ ବି ପିଟି ପାସି। କାଁ ହଉଛ ଭାଇ? ବାଇକ୍ ଭାଙ୍ଗି ଦେବୁ। ବାଇକ୍ ଭାଙ୍ଗି ଦେବୁ, ହାଁ? ତୋର ବା ମୁଣ୍ଡ ଫୁଟି ଢୋକି ଯିବା। କାଁ ହଉଛ ବେ? ଶୁନ, ଶୁନ, ଶୁନ। ମୁଇଁ ଏନ୍ତା ଅନାଥ ହେ, ଇ ବୁଇ ବି ତାର୍ ବାପା ଖାଲି ଅଛେ, ତାର୍ ବାପା ତ କ୍ୟାନ୍ସର ପେସେଣ୍ଟ ହେ, ତାର୍ ବାପା ବହୁତ ଇଟା ଅଛେ। ଆମେ ମାନେ ଯେନ୍ ମାର୍ ଲଉଛାଁ କିଛି ଲାଭ ନାଇଁ ସେ, ଇତିକେ ବି ମୁଇଁ ହେନ୍ତା ଲାଇନ୍ ମାରବାର୍ ଚକ୍କରରେ ଯାଇଥିଲି। ବାକି ଯେତେବେଲେ ରାଖୀ ପିନ୍ଧେଇ ଦେଲା, ଦାଦା ବୋଲି ଦେଲା, ହେତେବେଲେ ମୋର୍ ଗୁଟେ ଅଲଗା ହିମ୍ମତ ପଲେ। ଭାଇ, ଇତାର୍ ଲାଗି ବୋଲି ଭାଇ ମୁଇଁ ସବୁ ଇଟା ଛାଡ଼ି ଦେମି, ଯେତେ ମଦ ପାନ୍ ପିଉଥିଲି, ମୋର୍ ବହେନ୍, ମୋର୍ ତ କିଏ ନାଇଁ थे, ମୋର୍ ତ ଗୁନା ମଦୁଆ ଥିଲି, ମଦ ଛାଡ଼ି ମନ୍ଦିରକେ ଯାଇଥିଲି ବୁଲି। ଆଜି ଟିକେ ଦେଖିଲି କେନ୍ତା କଲି, ଏଇଟା ମୋର୍ ଭୁଲ୍ ହେଲା। ଆଉ ଯେତେବେଲେ ରାଖୀ ପିନ୍ଧେଲା ଭାଇ, ମୋର୍ ପୁରାପୁରି ଆତ୍ମାଟା ପୁରି ଅଲଗା ହେଇଗଲା, ତାହାକେ ମୁଇଁ ବହେନ୍ ପୁରା ଭାବିଦେଲି। ଆଉ ଆମେ ମାନେ, ତମେ ମାନେ ଛେଡୁଛ, ଆମେ ମାର୍ ଲନା ହେଟା କିଛି ସେ ନାଇଁ ସେ। ଆଉ ଏଇଟା ଆମର୍ ବହେନ୍ ହେ। ଇତିକେ ଆମେ ସବୁ ମିଶିକିରି ବହେନ୍ ହିସାବେ ପୁରା ରଖମା, ଆଉ ଇତିକେ ଆସ୍ଥାନ ପ୍ରମିସ୍ କରୁଁ ଯେ ଇତିକେ କେନ୍ସି ଜିନିଷ୍ ଅଭାବ ନାଇଁ କରେ। ଠିକ୍ ଅଛି ଭାଇ। ହଁ ଭାଇ। ଠିକ୍ କହିଲୁ ତୁଇ। ବୁଝ। ଆରେ, ମାଫ କରିଦେ ଆମକୁ। ହଁ, ହେତିକେ ରାଖୀ ପିନ୍ଧି ଦବ, ଆଉ ତାକେ ଆମେ କେନ୍ସି ଜିନିଷ୍ ବାବା ବାଦା। ହଁ, ବାଦା। ଚାଲ। ହଁ, ବୁଇ, ଏ ବୁଇ, ରାଖୀ ବାନ୍ଧି ଦେ ଦାଦା। ଭାଇ ତତେ ମୋର ରହିଲା ରାଣ, କହିବୁନି କଥା ପଦିଏ ଟାଣ। ହେ ଭାଇ ତତେ ମୋର ରହିଲା ରାଣ, କହିବୁନି କଥା ପଦିଏ ଟାଣ। ତୋ ଆଖିରେ କେବେ ଦେବିନି ମୁଁ ଲୁହ, ତୋ ଆଖିରେ କେବେ ଦେବିନି ମୁଁ ଲୁହ, ହସେଇବି ତତେ ସାରା ଜୀବନ। ରାକ୍ଷୀ ବାନ୍ଧିଲି ମୋ ରଖିବ ମାନ। ରାକ୍ଷୀ ବାନ୍ଧିଲୁ ତୋ ରଖିବି ମାନ।